ະບາຍດີຍາມແລງເດີຈ້າພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເດີຈ້າ ໃກ້ໆ ໃນປະເທດ ແລະ ຕ່າງປະເທດເດີຈ້າ. ຍິນດີຕ້ອນຮັບເຂົ້າສູ່ຊ່ອງແມ່ນ້ອງບອຍຈ້າ. ຝົນຕົກຫາແຕ່ຢຸດພີ່ນ້ອງເອີຍ ຕົກຄັກຕົກແນ່ ຕົກບັກຢ່າງແຮງ. ເບິ່ງແດ່ ນ້ຳໜອງແມ່ນ້ອງບອຍຈາກທີ່ແຫ້ງຂອດ ເກືອບເຕັມພີ່ນ້ອງ. ຄວາມແຮງຂອງຝົນເພິ່ນມື້ນີ້ ຕົກຫາແຕ່ຢຸດພີ່ນ້ອງ. ຝົນຢຸດແລ້ວ ປ້າບົວກະຊິມາຫາຕຽມແນວຢູ່ແນວກິນແລງພີ່ນ້ອງ ຊິມາເອົາໃບອັນນີ້ ທີ່ມານີ້ບໍ່ແມ່ນຫຍັງເດີ ຊິມາເອົາໃບສົ້ມສຽວ. ພີ່ນ້ອງຮູ້ຈັກໃບສົ້ມສຽວບໍ່? ນີ້ໃບສົ້ມສຽວ ນີ້ໃບສົ້ມສຽວ ຊິໄປຕົ້ມໃສ່ດອກກະຈຽວ. ປ້າບົວຊື້ດອກກະຈຽວ ຊື້ດອກກະຈຽວນຳເພິ່ນ ແລ້ວຊິຕົ້ມສູ່ນ້ອງບິກນ້ອງບອຍກິນຍາມແລງໆ ພີ່ນ້ອງຈ້າ. ເນຍ ໃບສົ້ມສຽວ ບ້ານປ້າບົວວ່າ ແຕ່ພີ່ນ້ອງຈັກເອີ້ນຈັ່ງໃດກໍບໍ່ຮູ້ເດີຈ້າເດີ. ໃບສົ້ມສຽວອ່ອນໄປໃສ່ຕົ້ມອັນດອກກະຈຽວຈ້າພີ່ນ້ອງ. ໄດ້ແລ້ວ ພໍແລ້ວພີ່ນ້ອງ ສ່ຳນີ້ບໍ່ຕ້ອງໃສ່ຫຼາຍ ມັນສົ້ມ ມັນມີລົດຊາດສົ້ມເດ້ພີ່ນ້ອງ ມັນມີລົດຊາດສົ້ມໆ ປ່ຽວໆ. ເຂົາເຈົ້າໃສ່ຕົ້ມອຶ່ງ ຕົ້ມດອກກະຈຽວ ນິຍົມໃສ່ແຖວບ້ານປ້າບົວນີ້. ບໍ່ເຫັນ ມັນມືດເນາະ ເມື່ອກີ້ມັນມືດເນາະພີ່ນ້ອງ. ນີ້ໆໆ ລັກສະນະເພິ່ນຊິເປັນແບບນີ້. ໄປ ກັບເຮືອນກັນຈ້າ. ມື້ນີ້ຢູ່ກັນສາມແມ່ລູກພີ່ນ້ອງ ພໍ່ນ້ອງບອຍໄປລົງປາກເຊ ກະຊິແຕ່ງຢູ່ແຕ່ງກິນ ຟ້າວແຕ່ງຢູ່ແຕ່ງກິນແຕ່ເວັນນັ້ນແຫຼະ. ປ້າບົວກະໄດ້ຊິພາລູກປິດຮ້ານແຕ່ວຽງແຕ່ເວັນລະ ພໍ່ບໍ່ຢູ່ລະ. ຊິເຮັດປົ່ນປາທູຈ້າ ຕອນແລງໆ ມື້ນີ້ ຊິພາລູກກິນປົ່ນປາທູ ແລ້ວກະຊິຕົ້ມດອກກະຈຽວຫັ້ນແຫຼະຈ້າ ເປັນຜັກກັບຜັກແກ້ມເພິ່ນ. ດຽວຕາມໄປເບິ່ງນຳກັນພີ່ນ້ອງ ຕາມໄປເບິ່ງ. ວັນນີ້ຢູ່ກັນສາມໜໍ່ແມ່ລູກ ກະຊິແຕ່ງຢູ່ແຕ່ງກິນແລ້ວ ແລ້ວກະຊິປິດຮ້ານເຂົ້າເຮືອນໂລດແຫຼະພີ່ນ້ອງເອີຍ ບໍ່ຢູ່ດອກ. ທຳອະໄລນ້ອງບອຍ? ສະບາຍດີປ້າລຸງ. ສະບາຍດີປ້າລຸງ. ດອກກະຈຽວ. ໂດຍລູກ ນີ້ຄືດອກກະຈຽວທີ່ປ້າບົວຊິຕົ້ມກິນກັບອັນປົ່ນປາທູນີ້ພີ່ນ້ອງ. ປາທູເຂ່ງໜຶ່ງກະກິນບໍ່ເບິດດອກ ສາມແມ່ລູກນັ້ນພີ່ນ້ອງເອີຍ. ອັນນີ້ເຂ່ງໜຶ່ງ ເຂ່ງ ເອີ້ນແຕະໜຶ່ງຫຼືແຂ່ງໜຶ່ງ. ສ່ວນບິກຊີ ຫຼາຍເກີນ ໜຶ້ງເຂົ້າບໍ່ລູກ? ແລ້ວ ລຽບຮ້ອຍ. ໂອ້ ໜ້າທີ່ເພິ່ນໜຶ້ງເຂົ້າລຽບຮ້ອຍແລ້ວຈ້າ. ເອົາໝໍ້ຄ້າງຕົ້ມດອກກະຈຽວລູກ ແລ້ວຊິໄດ້ ໂອເຄ ໂອເຄ ດຽວມາກິນເຂົ້າແລງນຳກັນເດີຈ້າພີ່ນ້ອງຈ້າ. ມື້ນີ້ໃຜລະຊິໂຊສີມື? ເຮົາເອງ. ຮະ? ເຮົາໂຊໃຫ້ເບິ່ງ. ແນ່ໃຈ? ມັນແມ່ນແນວຢູ່ບໍ່? ແນ່ໃຈຊິປົ່ນປາທູໃຫ້ແມ່ກິນນະ? ເຮັດບໍ່ເປັນ ເຮັດບໍ່ເປັນ. ອ້າວ ອາຫານບ້ານໆງ່າຍໆ ຊິເຮັດບໍ່ເປັນ ເວົ້າໄປເນາະພີ່ນ້ອງ. ເຮັດແຕ່ຮ້ານອາຫານຢູ່. ດຽວແມ່ເປັນອັນ ເປັນໂຄດ ເປັນໂຄດຄອຍຄຸມ ເປັນບໍ່ເປັນກະໄດ້ ບໍ່ເປັນບໍ່ເຮັດແຮ່ງບໍ່ເປັນແລ້ວເນາະພີ່ນ້ອງ. ແນວບໍ່ເປັນນະແຮ່ງເຮັດ ແນວບໍ່ເປັນຍິ່ງເຮັດຍິ່ງທຳລູກ. ບໍ່ແມ່ນຊິວ່າບໍ່ເປັນແລ້ວລະຄືແລ້ວ ບໍ່ເປັນກະແຮ່ງແຕ່ເຮັດໃຫ້ມັນເປັນ. ເກີດເປັນຄົນທັງທີຕ້ອງໃຫ້ມັນເປັນທຸກຢ່າງເນາະພີ່ນ້ອງເນາະ. ໄປໃສກະໄດ້ ຊິໄດ້ເອົາຕົວລອດໄດ໋ລູກເອີຍ. ເຊື່ອແມ່ແລ້ວຊິດີເອງ ເຮັດຫຍັງນະລູກຈ໋າ ເຂົ້າໃຈ? ເວົ້າອະໄລ? ນ້ອງບອຍບອກ ນ້ອງບອຍບອກ ພຶມພຳອີ່ຫຍັງເນາະ. ໂອເຄພີ່ນ້ອງຈ໋າ ດຽວປ້າບົວຊິຊ່ອຍລູກເຮັດອັນນີ້ໃຫ້ເສັດໄວໆ ແລ້ວກະມາປົ່ນປາທູກັນ ກິນເຂົ້າແລງນຳກັນເດີຈ້າພີ່ນ້ອງຈ້າ. Let's go. Go, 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 go. ພໍ່ຄົວຂ້ອຍໜ້າເຫຼື້ອມມາກ ຫາກະເຮັດງານມາແລ້ວ ມາເຮັດກິນຕໍ່. ເຫື່ອອອກເຕັມ. ຂົ້ວພິກ ຫົວຫອມ ກະທຽມ ທຳປົ່ນປາທູ. ເຈັບບ່ອຍວ່າພີ່ນ້ອງ ເພິ່ນຊິທຳປົ່ນປາທູໃຫ້ແມ່ກິນອີກແລ້ວມື້ນີ້. ພິກ ກະທຽມ ເຮັດເອງ. ໂອ້ ປາທູກໍຄືວ່າສີງາມແທ້ເດ້ ສີອອກດຳໆ ຄືລືຈັກໜ່ອຍ. ບັນຍາຍໄດ້ວ່າ ດຳໆ ຄືລື. ນ້ອງມິກຊິກິນເຂົ້າເບິດຈັກຕິບມື້ນີ້? ບໍ່ໄດ້ກິນເຂົ້າເຈົ້າ ໄດ້ກິນເຂົ້າໜຽວ. ມື້ນ້ອງບອຍຜັດເຜັດປາດຸກ ກິນເຂົ້າເບິດສາມຈານພີ່ນ້ອງ. ມື້ນີ້ຊິກິນເບິດຈັກຕິບເດ້? ສີມືອ້າຍ ນັ່ງຍິ້ມປຸ້ຍໆ. ນ້ອງບອຍຂົ້ວພິກກ່ອນພີ່ນ້ອງ ຂົ້ວພິກໃຫ້ຫອມໆ ແລ້ວມາຕຳປົ່ນປາທູ ປົ່ນແຫ້ງພີ່ນ້ອງ ປົ່ນແຫ້ງໆນະ. ຈັ່ງມາລໍເບິ່ງວ່ານ້ອງບອຍຊິເຮັດອອກມາໜ້າຕາໜ້າກິນຫຼືແບບໃດພີ່ນ້ອງຈ້າ. ຈັ່ງມາເບິ່ງນຳກັນເດີຈ້າເດີ. ໃຫ້ເວລາເພິ່ນຂົ້ວພິກໃຫ້ຫອມໆກ່ອນເນາະຈ້າເນາະ. ເລັ່ງໄຟບໍ່ໄດ້ ມັນແມ່ນເຕົາແກັສເນາະ. ໄຟອ່ອນໆຫັ້ນລະ ມັນຈັ່ງຫອມລູກຫຼານ. ເລື້ອຍໆ ກໍ ເຊຟບອຍ ເຊຟບອຍໂຊອີກແລ້ວມື້ນີ້. ຂັ້ນຕອນຕຳແລ້ວພີ່ນ້ອງ ຂັ້ນຕອນຕຳພິກແລ້ວຈ້າ. ແຄ່ຕຳກະແຊບແລ້ວ. ເອີຍ ບໍ່ຄ່ອຍຊິໂມ້ເລີຍ ແຄ່ຕຳກະແຊບ. ບໍ່ຕ້ອງປຸງໃຫ້ ປາທູໃສ່ແລ້ວກໍກິນໄດ້ເລີຍ. ບິກ ເອົານ້ຳປາກັບອັນຜົງນົວມາໃຫ້ພີ່ໜ່ອຍ. ເອົານ້ຳປາກັບຜົງນົວມາໃຫ້ອ້າຍບອຍແດ່ ກັບຊູລົດນັ້ນ. ເອົາແລ້ວ ກິ່ນມາແລ້ວ ຫອມ ກິ່ນຫອມແລ້ວ. ໂອ້ຍ ກິ່ນຫອມມັນ ຫອມ ຫອມພິກ ຫອມກະທຽມແລ້ວພີ່ນ້ອງເອີຍ. ເຕ ວັນນີ້ຕ້ອງແຊບແນ່ໆ. ຕຳໃຫ້ລະອຽດຊະກ່ອນ ຈັ່ງໃສ່ເນື້ອປາແຊລມອນ. ຝົນກະຕົກຄັກຕົກແນ່ ຕົກປານວ່າຟ້າຮົ່ວພີ່ນ້ອງເອີຍ ຄັກອີ່ຫຼີອີ່ຫຼໍ. ທັງພີ່ທັງນ້ອງຕົກຢູ່ບໍ່ນໍ ຝົນມື້ນີ້ ຕົກກັນບໍ່ ຊຸ່ມຊ່ຳກັນຢູ່ບໍ່ນໍ? ຝົນຕົກໄໝ? ໂອ້ຍ ຟັງສຽງໂຄກກະແຊບກັນເນາະ ເນາະບອຍເນາະ. ມັນແຊບເນາະ ລະດັບຫ້າດາວ. ຟັງສຽງໂຄກກໍຮູ້ແລ້ວວ່າແຊບ. ໄດ້ເລື່ອງ. ເອົາປາທູໃສ່ລູກ ເອົາເນື້ອປາໃສ່. ແກະກ້າງຮຽບຮ້ອຍ. ປາທູສອງໂຕ 20 ບາດພີ່ນ້ອງ. ບໍ່ແພງ. ສ່ຳນີ້ກໍກິນບໍ່ເບິດລະ ສາມຄົນເທົ່ານັ້ນ. ຕຳເນື້ອປາທູເຂົ້າກັນໃຫ້ມັນລະອຽດ ແລ້ວຄ່ອຍປຸງລົດ ໃສ່ນ້ຳປາ. ເຊຟບອຍວ່ານັ້ນນະ. ຄອຍດູ ຄອຍດູ ຈະເຮັດໃຫ້ເບິ່ງ. ຄອຍດູ ຄອຍດູ ຈະເຮັດໃຫ້ເບິ່ງ. ຟັງເອົາພີ່ນ້ອງ ຟັງນ້ອງບອຍບັນຍາຍ. ຟັງສຽງຕຳກະແຊບຢູ່ດອກເນາະພີ່ນ້ອງ. ປົ່ນແບບແຫ້ງ ປົ່ນແບບແຫ້ງ. ປົ່ນແຫ້ງຈ້າ ບໍ່ໄດ້ປົ່ນໃສ່ນ້ຳດອກຈ້າພີ່ນ້ອງ. ເອີຍ ມີກ້າງວະ. ເອົາກ້າງອອກ. ເອົາ ດຽວມັນຄາຄໍ. ປຸງລົດໄດ້ແລ້ວບໍ່ຈັກ. ດຽວ ຄຸນເທີ ຕ້ອງໃຫ້ມັນເຂົ້າເນື້ອເຂົ້າໜັງກ່ອນ. ເຖິງຈະໄດ້ລົດຊາດ. ນີ້. ຊິໄດ້ກິນອັນສີມືລູກແລ້ວກໍແຊບອີກແລ້ວ ແມ່ບົວມື້ນີ້. ອາຍິໂນໂມໂຕະເນາະ. ອາຍິໂນໂມໂຕະ ໃສ່ນິດໆນະລູກ ຢ່າໃສ່ເຍອະນະ ໃສ່ນິດໆ ກິນເອງ. ໂບ ເພງອ່ະເທີ ນ້ອງບອຍ ນ້ຳປາ ເຮັດຫຍັງກໍຕ້ອງແກ້ງອັນກັບແມ່ນັ້ນ. ປາກະເຄັມ. ໂຍກ ໂຍກ. ຫອມ ຫອມບໍ່ໃສ່ເບິດກໍໄດ້ເດີລູກ ມັນຫຼາຍເກີນໄປແລ້ວ ເຈົ້າຫັ່ນໄວ້ນະ. ອມແລ້ວ ຊີມ ກາງອີກແລ້ວ. ສັງເກດໜ້າກໍຮູ້ແຊບບໍ່ແຊບນະ ຕອນຊີມນະ. ເປັນແນວໃດບອຍ? ເຜັດ. ຫວັງວ່າແມ່ຄົງກິນໄດ້ນະລູກ. ໄດ້ ແຊບ. ໃສ່ລົງໄປ ພໍ. ໂອເຄ. ຈວດຈາດເລີຍ. ຈວດຈາດເລີຍບໍ່ລູກ? ໂອ້ ພິກຫຼາຍເກີນ. ດຽວມາເບິ່ງຕອນກິນເຂົ້າເດີຈ້າພີ່ນ້ອງຈ້າ. ມາກິນເຂົ້າແລງນຳກັນເດີຈ້າທຸກຄົນ. ມາເດີ ມາເດີ ມາເດີ. ຮຽບຮ້ອຍແລ້ວ. ດຽວຈັດຕຽມກ່ອນ. ປ້າບົວກໍຊິໄປເອົາດອກກະຈຽວຂຶ້ນຈາກນ້ຳຮ້ອນກ່ອນພີ່ນ້ອງ. ຜັກເອົາຫຍັງ ຮ້ອນ. ເສັດແລ້ວພີ່ນ້ອງຈ້າ ອາຫານແລງ ສຳລັບແລງນີ້ ກິນໄດ້ຈ້າ ກິນໄດ້. ເຂົ້າສວຍຮ້ອນໆ ເຂົ້າສວຍຮ້ອນໆ ລຸຍເລີ ຍຈ້າ. ມາບິກເອີຍ ອ້າຍບອຍຊິລຸຍແລ້ວເດີ. ນີ້ ມາຊີມນີ້. ມາພີ່ນ້ອງຈ້າ ພ້ອມກິນ ພ້ອມກິນ ມາຈ້າ ມາກິນເຂົ້າແລງນຳກັນເດີຈ້າ. ເອີຍ ລູກກໍຫຼາຍ. ມາ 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 ພີ່ນ້ອງມາ ກິນເຂົ້າແລງນຳກັນເດີຈ້າເດີ. ມາເດີເຮີ້ຍ ເອີ້ນພີ່ນ້ອງແລ້ວ ເອີ້ນລູກຄ້າຕໍ່ພີ່ນ້ອງ ລູກຄ້າກຳລັງມາ. ກິນເຂົ້າກັບຫຍັງ? ປົ່ນປາທູເຮີ້ຍ. ມາ ມາ ລົງບາດນີ້. ດອກກະຈຽວ ຄັ້ງແລກຂອງປີທີ່ຊິກິນພີ່ນ້ອງ. ເປັນດອກກະຈຽວທຳມະຊາດ ເກັບຕາມປ່ານັ້ນນະຈ້ະພີ່ນ້ອງ. ແຊບ. ເອົາໄວໆ ແຊບ. ເອົານົມແຫຼະ ເອົານົມມາແດ່. ແຊບແລ້ວ ແຊບແລ້ວ. ອັນໃດ 45 ອັນນີ້ເທົ່າໃດ? ຍອດຂ່າອ່ອນ ປ້າບົວໄປເອົາໃນຄັນນອງແຫຼະຈ້ະ ມາປອກລວກ. ແຈ່ວກໍເຜັດ ແຈ່ວປາທູກໍເຜັດ ມາກິນໃສ່ກັນກັບຍອດຂ່າພີ່ນ້ອງເອີຍ ເຜັດບວກເຜັດເລີຍບາດນີ້. ແຊບຢູ່. ເອີ ດອກກະຈຽວຫວານເນາະ. ດອກກະຈຽວຫວານ. ນົມອະໄລອີກອະ? ໂອ້ຍ ແມ່ຈົນດຳ. ລູກຄ້ານ້ອຍເວົ້າອ່ອຍໆ. ກິນຜັກ ຊິໄດ້ຜິວງາມໆ ແຕ່ລະຄົນຫາກິນຜັກບ້າງ. ກິນແຕ່ເຂົ້າຍັງຂາວເລີຍ. ຂາວຮອດກະໂຕ ມີແຕ່ຕາ. ບໍ່ຂອບຕາໄປຊ້ຳ. ບໍ່ນອນ. ມື້ແລງຄືຊິນອນຫຼັບມ່ວນລະພີ່ນ້ອງ ອາກາດເຢັນໆ ຫຼັງຝົນຕົກແລ້ວ. ມື້ແລງນີ້ຫຼັບມ່ວນດີຄັກລະ. ລຸກໃຫ້ເດີ. ມື້ອື່ນໄປຈັກໂມງ? ບໍ່ໄດ້ ລຸກມາຫາປ່ອຍງົວ. ປ່ອຍງົວໄກໆ. ແຈ່ວກຸ້ງ. ຖາມແຫຼມໂທມາ ເຂົາເຈົ້າບໍ່ໄດ້ບອກເຮົາວ່າໄປຈັກໂມງ. ເອົາເຟສໃຫ້ລາວບໍ່? ເອີ ເຂົາກໍໂທມາ. ວ່າທີ່ໂດນຍຸງບິດ. ໂອ້ ຕີຍຸງວ່າແມ່ນຊິຂ້າຄົນພຸ້ນນະພີ່ນ້ອງ. ຕົບຍຸງໃຫ້ອ້າຍ. ແຄ້ນອີ່ຫຍັງອ້າຍບໍ່ ຄືຕົບແຮງກະດຶກກະດອດແທ້ ຕົບຍຸງນະພີ່ນ້ອງເອີຍ. ຕາຍຢູ່. ລາພີ່ລານ້ອງກັນເນາະ. ໂດຍ ເອົາເປັນວ່າພາບຄລິບນີ້ກໍປ້າບົວຊິເກັບພາບບັນຍາກາດຍາມແລງໆໄວ້ສ່ຳນີ້ກ່ອນເດີຈ້າພີ່ນ້ອງຈ້າ. ຂອບບຸນຂອບຄຸນພີ່ນ້ອງໃກ້ໆ ທຸກຄົນທີ່ເຂົ້າມາເບິ່ງມາຊົມຄລິບແມ່ນ້ອງບອຍເດີຈ້າເດີ. ຂອບບຸນຂອບຄຸນພີ່ນ້ອງທຸກຄົນ. ຂອບຄຸນຈ້າ. ຕາຍເດີ. ປ້າບົວຄິດວ່າລູກຊິເວົ້າ ປ້າບົວກໍເວັ້ນວັກໃຫ້. ໂດຍ ສ່ຳນີ້ລະຈ້າພີ່ນ້ອງຈ້າ. ພໍ້ກັນຄລິບໜ້າເດີຈ້າເດີ. ບາຍບາຍ.